ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་འཇིགས་མེད་དབང་མོ། ཚང་མ་བཟང་སོང་ལ་གནས་ཚུལ་ཁག་ཆ་ཀུན། ལ་དྭགས་ལྷོ་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་རེ་དེ་རིང་ལས་ཁུངས་ཀུན་ལ་སྦྲག་སྐྱེལ་ཅེས་སི་ཕི་ཡ་སྐུ་ཊི་ལྔའི་ལོན་ཆ་མཛད་དེ་ནོག། ལ་དྭགས་སི་ཕི་ཡ་USOFA ནང་ལོགས་མོ་བཱའིལ་ཊ་ཝར་54ཡ་གཞུང་ངི་གནང་བ་སལ་ཏེ་ནོག། ཡང་ལ་དྭགས་སི་ནང་ཧོམ་ཨའི་སོ་ལེ་ཤན་ཀོ་བིཌ་ཌེ་ཌི་ཀེ་ཊེཌ་སྨན་ཁང་དང་ཀོ་བིཌ་ཀེར་སེན་ཊར་ཀུན་ནི་ནང་སྨན་བཅོས་འགྲུལ་ལེན་ཡོད་མཁན་ཀོ་བིཌ་ནད་པ་84སེམ་པལ་ནེ་གེ་ཊིབ་བིངས་ཏེ་སྟིང་ནེ་ཕུད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་ལྷོ་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རེ་དེ་རིང་ཊུ་ཝི་ལར་སྐུ་ཊི་ལྔ་ལོན་ཆ་མཛད་དེ་ནོག། ཨི་སྐུ་ཊི་ཀུན་ལེབ་ཊེ་ནེན་ཊ་ག་ཝར་ནར་རི་ཡིག་ཚང་སེ་ཀྲི་ཊེ་རི་ཡེཊ་དང་རྫོང་དཔོན་ནི་ཡིག་ཚང་ངི་ནང་སྦྲག་སྐྱེལ་ཅེས་སི་ཕི་ཡ་བཀོལ་ཅེས་ལ་འགོ་འཛུགས་རྟེན་འབྲེལ་མཛད་དེ་ནོག། ལ་དྭགས་ལྷོ་གཞུང་མངའ་སྡེ་སྐྱེལ་འདྲེན་ནི་སྐོར་རི་དྲུང་ཆེ་སྭ་གཏ་བི་སྭ་སི་མོ་ཊོར་གེ་རེཇ་ལས་ཁུངས་བརྒྱུད་དེ་སྐུ་ཊི་དང་ཧེལ་མེཊ་ཀུན་ཉོས་ཏེ་ནོག། དྲུང་ཆེ་སྭ་གཏ་བི་སྭ་སི་ལེབ་ཊེ་ནེན་ཊ་ག་ཝར་ནར་ལ་ཨི་སྐུ་ཊི་ཀུན་ལས་ཁུངས་གཅིག་དང་གཅིག་ག་སྦྲག་སྐྱེལ་ཅེས་སི་ནང་དུས་ཉུང་ངུན་ནི་ནང་སླེབས་བཅུག་ཅེས་ལ་སྲུལ་ཅེས་ལ་ལྷ་མོ་མེན་ཊེ་ནེནས་ཉུང་ངུན་མའི་ལེཇ་མང་པོ་བཏང་མཁན་དང་ཕའིལ་དང་ཤུ་གུ་ཀུན་རྒྱང་ཅེས་ལ་གནོད་ཡོད་མཁན་ཀུན་ལ་གཟིགས་ཏེ་ཨི་སྐུ་ཊི་བོ་ཉོས་ཏེ་ཨིན་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་ཁོང་སྐུ་ཊི་སྲུལ་ཅེས་ནི་རྒྱ་ལ་མེད་ཀ་སྣ་ས་ཉུང་ངུན་མ་ནེ་མི་བཀག་ཅེས་ཨེ་ཞན་མོ་ཊོར་འཁོར་ལོ་ཀུན་ནང་སྤེས་ཏེ་ཀར་བོན་ཨི་མི་ཤན་ཉུང་ངུན་མ་གཏོགས་མི་བིང་མཁན་ཀུན་སྣང་ངེ་ན་བོར་ཏེ་ཨི་སྐུ་ཊི་ཀུན་ཉོས་ཏེ་ཨིན་མོལ་ཏོག། ཡང་གལ་ཏེ་ཨི་བོ་ཕྲངས་པོ་ལུས་ན་ཨི་ཙོགས་སི་སྐུ་ཊི་ཀོན་སིལ་སེ་ཀྲི་ཊེ་རི་ཡེཊ་དང་ཞན་ལས་ཁུངས་ཀུན་ནི་ཕི་ཡང་ཨི་ཙོགས་སི་སྐུ་ཊི་ཀུན་སལ་ཅེས་ཨིན་མོལ་ཏོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཁོང་ངི་ས་གནས་སི་ནང་ཊེ་ལི་ཐུན་སྐྱེལ་ལེ་ཞབས་ཏོག་རྒྱལ་ལ་ཡོང་དགོས་མོལ་ལེན་འདོད་དོན་མཛད་དེ་བཞུགས་ཤེས་པའི་ཀ་ལ་དྭགས་སི་ཕི་ཡ་གཞུང་ངི་མོ་བཱའིལ་ཊ་ཝར་54ཡ་གནང་བ་སལ་ཏེ་ནོག། ཨི་ཁྲོ་ནུབ་རེ་ཕི་ཡ་4 ལེ་ཕི་ཡ་17 ཟངས་དཀར་རེ་ཕི་ཡ་11 ཀར་གིལ་ལེ་ཕི་ཡ་19ཨིན་ནོག། ཡང་ཨི་མོ་བཱའིལ་ཊ་ཝར་ཀུན་ཡུ་ནི་ཝར་སལ་སར་བི་སེས་ཨོབ་ལི་གེ་ཤན་ཕན་ཌི་ནང་ལོགས་སལ་ཏེ་ནོག། ལ་དྭགས་སི་ཨེམ་པིས་ལ་དྭགས་སི་ནང་དམིགས་བསལ་ལེ་སྒམ་ཡུལ་ཀུན་ནི་ནང་ཊེ་ལི་ཐུན་སྐྱེལ་ལེ་ཞབས་ཏོག་རྒྱལ་ལ་ཅོ་དགོས་ཡོད་མཁན་པེ་ཀ་ཐུན་སྐྱེལ་ལི་སྐོར་རི་བློན་པོ་ཡང་ཡང་ཞུ་བ་ཕུལ་ཏེ་སྟིང་ནེ་ཨི་མོ་བཱའིལ་ཊ་ཝར་ཀུན་ལ་གནང་བ་སལ་ཏེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ལ་དྭགས་སི་མི་མང་ཀུན་ནི་ཚབ་ཞུས་ཏེ་སྲིད་བློན་ན་རེན་དར་མོ་དི་དང་དམིགས་བསལ་ལེ་གཙོ་གཞུང་ངི་བློན་པོ་ར་བི་ཤང་ཀར་པར་སཱད་ལ་ཨི་འདོད་དོན་པོ་ཉན་ན་མཛད་དེ་ལ་དྭགས་སི་ཕི་ཡ་མོ་བཱའིལ་ཊ་ཝར་54གནང་བ་སལ་ཅེས་པ་ཐུགས་རྗེ་ཆེ་ཞུས་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེ་སྡེ་དཔོན་གཞོན་པ་ཚེ་རིང་གསང་སྒྲུབ་དང་མཉམ་པོ་ལེ་ཡོག་མེ་ས་གནས་སི་མཁར་གཡོག་མ་ཎི་ཁང་དང་སྐྱ་ངོས་འགོག་གསུམ་མི་མི་མང་ཀུན་ནི་སྐལ་ལ་འདོད་དོན་ཀུན་ཉན་ན་མཛད་ཏོག། ཀོ་བིཌ་19ནད་ཡམས་རྒྱས་ཤེས་པའི་བཞག་སྟེ་ཡུལ་ལི་ནང་ལས་ཁག་ཀུན་ནི་ཀ་དགག་བྱ་བཏང་སྟེ་ཨིན་པིན། ཡང་ཀུ་ལེ་ཀུ་ལེ་ཡ་ནས་དུག་ཀུན་སྣང་ངེ་ན་བོར་རིན་ཞིག་དང་ཨན་ལོག་གི་ཚིར་ཀ་ལག་ལེན་ནི་ནང་ཁྱོང་ངིན་ཞིག་དང་ཨིན་ནོག། ཨིན་ན་ཙོགས་ལ་རྫོང་ངི་གཞུང་ཚིར་གྲ་སྒྲིག་པའང་ཀོ་བིཌ་19ནི་ནས་དུག་ཀུན་ནི་གཟིགས་སིན་ཞིག་དང་ནས་དུག་ཀུན་སྣང་ངེ་ནང་བོར་ཏེ་ཀ་དར་དང་མཉམ་པོ་ཀུ་ལེ་ཀུ་ལེ་ཡ་སྐོར་ཡང་ལས་ཁག་གི་ནང་ལྷོད་པོ་མཛད་ཅེས་སི་ཀ་ཐག་བཅད་ལེན་ཏེ་ནོག། ཨིན་ནའང་སྔོན་ལ་དགོན་པ་ཀུན་ནི་དུས་མཆོད་ཧེ་མི་ཚེ་ཤུ་བྱང་ཐང་ངི་ནང་དགོན་པ་ཀུན་ནི་དུས་མཆོད་དེ་རིང་ལ་སྐོར་ཡང་སྤ་མང་ཉུང་ཕུད་ཅེས་སི་ཐོག་ག་གྲོས་བསྡུར་དང་བསམ་བློ་སལ་ཅེས་ཡང་ལེ་ནང་ཡོད་མཁན་ནི་ཚོ་ཀུན་ནི་གཟིགས་སྐོར་རེ་ཕི་ཡ་ཕུད་ཅེས་ལ་འཆར་གཞི་བཏིང་ཅེས་དང་དེ་ཀ་གསུང་གྲོས་ཀུན་མཛད་ཅེས་ཨིན་མཁན་ནི་སྐོར་ལ་རྫོང་དཔོན་ནི་གཟིགས་མོལ་ལ་མཛད། दूसरा लामा यूरो जो मोनेस्ट्री, उसका फेस्टिवल बहुत वो ज़्यादा है रिनॉन्ड। लेकिन हम यहाँ कोशिश करें कि हर मोनेस्ट्री, स्पेशली चांगथांग रीजन में भी जो है ना, उनका फेस्टिवल मनाया जा सके, ताकि so that they can attract good amount of tourist या फिर लोग जो भी जाना चाहें वहाँ। ठीक है। उसके साथ साथ क्या है कि आपको पता है कि जो हमारा चांगथांग रीजन है, नॉर्मली लोग आते हैं तो पैंगोंग लेक तक ही जाते हैं चांगथांग में, पर जैसे government of India ने कुछ हमारे ट्रेकिंग रूट्स जो है वो अलाउ किए हैं। ठीक है, साथ ही साथ वो भी अलाउ किए हैं कि जो अच्छे जगहें हैं, जैसे पहले आनले नहीं खुला था, अब चुशूल नहीं था, अभी आप चुशूल भी जा सकते हैं, आनले भी जा सकते हैं, although night stay provision नहीं है, उसको भी government take up कर रही है। तो उन जगहों पे जब आप जाते हैं तो आपको जितने भी एमिनिटीज़ हैं, वे साइड एमिनिटीज़ हैं या फिर टूरिज्म का जितने भी प्रॉपर्टीज़ हैं, वो सारी क्या है प्रॉपर्टीज़, उसमें सारी प्रॉपर्टीज़ जो हैं उनको हम मतलब डेवलप करके आउटसोर्सिंग या जो भी मॉडल होगा, apart from outsourcing, तो उस बेसिस पे काम करेंगे, ताकि लोगों का जब उधर इन्फ्लक्स ज़्यादा होगा और ये चीज़ें अच्छी होंगी तो लोग जाएंगे खुद ब खुद। फिर गाइड्स वगैरह जितने भी हैं, जो मतलब मैन पावर है, human resource, HR, उनसे रिलेटेड है, they are also being trained। ठीक है ना, वो भी उनकी ट्रेनिंग हो रही है। साथ ही साथ आपको मैंने ट्रेकिंग रूट का बताया, क्योंकि चांगथांग में काफ़ी ट्रेकिंग रूट्स हैं जो वास्तव में बहुत अच्छे हैं। फिर जो हमारे नए खुले हैं, तो जो ऑलरेडी एग्जिस्टिंग थे उनमें भी जो रिपेयर वगैरह थोड़ा बहुत चाहिए, वो सारा कुछ मतलब एक प्रपोजल हमारी तरफ से बन रहा है। टूरिज्म डिपार्टमेंट भी बहुत अच्छे से बना रहा है, they are going to be उनको अच्छे से करने जा रहे हैं, ठीक है ना। तो ཁམས་བདེ་ལས་ཁུངས་སི་གླེ་ཕྱོགས་ནེ་སྤེལ་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་དེ་རིང་གླེ་རྫོང་ངི་ཧོམ་ཨའི་སོ་ལེ་ཤན་ལ་བོར་ཏེ་ཡོད་ཁན་ནི་ནད་པ་16་གི་སེམ་པལ་ནེ་གེ་ཊིབ་བིངས་ཏེ་སྟིང་ནེ་ཧོམ་ཨའི་སོ་ལེ་ཤན་ནེ་ཕིངས་ཏེ་ནོག། ཨིན་ན་ཙོགས་ལ་ཀར་གིལ་རྫོང་ནེ་ཧོམ་ཨའི་སོ་ལེ་ཤན་ལ་ཡོད་ཁན་ནད་པ་12་ཀོ་བིཌ་ཌེ་ཌི་ཀེ་ཊེཌ་སྨན་ཁང་ནེ་ནད་པ་གཉིས་ཀོ་བིཌ་ཀེར་སེན་ཊར་ནེ་ནད་པ་54་སེམ་པལ་ལི་རི་པོརྚ་ཀུན་ནེ་གེ་ཊིབ་བིངས་ཏེ་སྟིང་ནེ་ཕུད་དེ་ནོག། གླེ་རྫོང་ནེ་ནད་པ་16་ཀར་གིལ་རྫོང་ནེ་ནད་པ་68། རྒྱལ་སྤྱི་དང་ཉམ་པོ་ད་གླེ་རྫོང་ནེ་ནད་པ་144་དང་ཀར་གིལ་རྫོང་ནེ་ནད་པ་435་བསྡོམས་582་ཡོད་ཁན་ཀུན་ནི་ཁམས་བདེ་གནས་ལུགས་ཀུན་ཅོག་བདེ་མོ་ཡོད་དེ་ནོག། ཁམས་བདེ་ལས་ཁུངས་ལ་དང་ཆུ་ཤོད་དེ་ཀོ་བིཌ་ལེ་བོ་ར་ཊོ་རི་ནེ་སེམ་པལ་53་ལེབ་ཁན་ཚང་མ་བའི་རས་ནེ་གེ་ཊིབ་བིངས་ཏེ་ནོག། ཡང་ཁམས་བདེ་ལས་ཁུངས་ཀར་གིལ་ལ་སེམ་པལ་44་ལེབ་ཁན་ཚང་མ་ནེ་གེ་ཊིབ་བིངས་ཏེ་ནོག། ཨི་ཏུས་ཀར་གིལ་ལི་ཀོ་བིཌ་ཌེ་ཌི་ཀེ་ཊེཌ་སྨན་ཁང་ངི་ནང་ང་བཅུག་སྟེ་ཡོད་ཁན་ནི་ནད་པ་ལྔའི་སེམ་པལ་ལི་རི་པོརྚ་ཡང་སྐྱར་པོ་ཟི་ཊིབ་བིངས་ཏེ་ནོག། ཁམས་བདེ་ལས་ཁུངས་གླེ་ཕྱོགས་ནེ་སེམ་པལ་60་དང་ཀར་གིལ་ལི་ཁམས་བདེ་ལས་ཁུངས་ནེ་སེམ་པལ་94་བསྡོམས་ལ་དྭགས་ནེ་སེམ་པལ་154་PGIMER་ཅན་དི་གར་ལ་བརྟག་དཔྱད་ལ་བཀལ་ཏེ་ནོག། ཨིན་ན་གསར་སྤེལ་ཡི་གེ་ནང་བཞིན་དང་ཁལ་རྩེ་ཅེག་པོསྚ་ཀ་བེས་པ་68་ཊྲག་དང་ཊེང་ཀར་120འི་ཌྲའི་བར་དང་ཧེལ་པར་167་ཀུན་ལ་སྐྲི་ནིང་དང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་ཅོས་ཏེ་ནོག། ཕྱོགས་གཞན་ཞིག་ནེ་ཨུབ་ཤི་ཅེག་པོསྚ་ཀ་ཊྲག་11་དང་མོ་ཊོར་འཁོར་ལོ་ཆུང་ངུན་གཉིས་སི་ནང་ང་ཡོད་ཁན་ནི་བེས་པ་ཌྲའི་བར་དང་ཧེལ་པར་33འ་སྐྲི་ནིང་དང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་ཅོས་ཏེ་ནོག། ཀར་གིལ་རྫོང་ངི་ཨ་པ་ཏི་གམ་ཡུལ་ལི་གཞོན་ནུ་ཀུན་ནི་ཀོ་བིཌ་19་དང་འབྲེལ་ཏེ་ཧ་གོ་སྤེལ་ཅེས་སི་ལས་འགུལ་སྲུལ་ཏེ་ནོག། ཨི་ལས་འགུལ་སྲུལ་ཅེས་སི་དམིགས་གཞི་གཙོ་མི་མང་ཀུན་ལ་ཀོ་རོ་ན་བའི་རས་དང་ཨི་བོའི་བཀག་ཐབས་ཀུན་ནི་སྐོར་ལ་ཧ་གོ་སལ་ཏེ་ནོག། ཨི་ཏུས་མེ་ཇིས་ཊྲེཊ་མོ་ཧམ་མད་ཨ་ལི་བུ་ཊོ་དང་ཨ་པ་ཏི་མངའ་སྡེའི་དབུ་སྐྱོང་ཧ་ཇི་མོ་ཧམ་མད་ཁཱན་སྐུ་མགྲོན་གཙོ་བཞུགས་ཏེ་ཡོད་པིན། ཨི་ཏུས་ཌོག་ཊར་གཉིས་སི་ཀོ་བིཌ་19་ནི་ནད་ཡམས་བཀག་ཐབས་སི་སྐོར་ལའང་ཧ་གོ་སྤེལ་ཏོག། पढ़ाई कर रहा था, वो लोग जब करगिल लौट के आए तो ङाति केस भी इंक्रीज हूँ। तदे फिया ङाचा सबसे पहला यूथ अवेयर वे फिया दी प्रोग्राम पोस्ट सुना। सेकंडली ङाची मकसद पे ङाति छिमी मी, खुसूसन छिमी मी सा हमेशा एक मिसअंडरस्टैंडिंग चिक लुजुक दी मी, कोविड-19 तो तेरे खों डिप्रेशन अच्छे नो। तो दो जिस माना देन दी के जिसमो जमेक में जे ङाचा दी ङाति अवेयर वे फिया, ङाति छिमी ङाता अवेयर वे फिया दी प्रोग्राम पोस्ट सुना। ཀོ་བིཌ་19་ནི་ནད་ཡམས་མི་བཞག་སྟེ་མི་མང་ཀུན་ལ་དཀའ་ལས་བྱུང་ཡིན་ཡོད་ཁན་བོ་སྣང་ངེ་ན་བོར་ཏེ་གྲངས་རྩེ་ཟུར་ཁང་པའི་དགུང་ལོ་83་ལོན་ཁན་པདྨ་ཀུན་གཟིགས་སི་ཨེལ་ཇི་རི་ལིཕ་ཕན་ཌི་ནང་ལོགས་ཀ་པེ་ནེ་ཀིར་མོ་20000་གྲངས་རྩེ་ཏ་སིལ་དར་ཨབ་དུལ་ར་ཧིམ་ཨ་ཤུ་རེ་ཕྱག་ག་སྟ་ད་མཛད་དེ་ནོག། སློབ་ཕྲུག་ཀུན་ནི་ནང་ང་སྤེ་སི་སའེན་སི་དང་ཊེག་ནོ་ལོ་ཇི་ཐོག་ག་ཤེས་རྒྱ་འཕེལ་ཅེས་སི་དམིགས་ཡུལ་དང་འབྲེལ་ཏེ་འཛིན་གྲྭ་དང་པོ་ནེ་12་པའི་སློབ་ཕྲུག་ཀུན་ནི་ཕི་ཡ་ཨིས་རོ་སའི་བར་སྤེ་སི་ཀམ་པི་ཊི་ཤན་2020་གྲ་སྒྲིག་མཛད་ཅེས་སི་ནོག། ཐུགས་འདོད་ཡོད་ཁན་སློབ་ཕྲུག་ཀུན་ནི་ཇུན་ནི་ཚེས་28་ཚུགས་པ་www.isro.gov.in/ICC2020་ཀ་རེ་ཇིས་ཊྲེ་ཤན་མཛད་དགོས་ཏེ་ནོག། བི་ཇེ་པི་ཁྲི་པ་ཇེ་པི་ནཌ་ཌའི་མ་དྷྱ་པར་དེཤ་སི་ནང་ང་མི་མང་སི་ཚོགས་པ་ཞིག་ག་གསུང་བཤད་མཛད་དུས་ཀོ་བིཌ་19་དང་འབྲེལ་ཏེ་གྲ་སྒྲིག་ཀུན་ནི་སྐོར་ལ་ཨི་ཟུག་མོལ་ལ་མཛད། साथ साथ 2 लाख कोविड के बेड्स हैं, 20,000 कोविड के आईसीयू बेड्स हैं, 21,000 वेंटिलेटर्स हैं, 1,500 टेस्टिंग कैपेसिटी की जगह पर आज 1.5 लाख testing capacity per day हो गई है। इस बात को हमको समझना चाहिए। ये ताकत पैदा हुई है जिसको हमको ध्यान में रखना चाहिए। और इसलिए world health organisation ने क्या कहा, डॉक्टर टेड्रोस ने कहा, India has taken a right and a bold decision at the right time. The other countries should follow. ये बात डॉक्टर टेड्रोस ने, world health organisation ने कही है। और उसी तरीके से अगर हम दुनिया के साथ कंपेयर करें तो प्रति लाख जो अफेक्टेड लोगों की संख्या है, विदेश में 115 है तो भारत में 31 है। अगर हम बात करें डेथ्स की तो छह डेथ्स पर लाख हो रही है दुनिया में, और हमारे यहां एक डेथ हो रही है पर लाख दुनिया में। इस बात को भी हमको समझना चाहिए। मित्रों, इस लड़ाई में प्रधानमंत्री जी ने कोऑपरेटिव फेडरलिज्म का एक जीता जागता प्रमाण देश के सामने रखा। इसी कोरोना की संक्रमण ने जो यूपीए काल में एक भी मुख्यमंत्री प्रधानमंत्री की बैठकों में हाजिर नहीं होता था, प्रधानमंत्री जी ने छह སྲིད་བློན་ན་རེན་དར་མོ་དིས་དེ་རིང་ངི་སང་ལོ་45་སྔོན་ལ་ཡུལ་ལི་ནང་ང་དུས་སྐབས་ཟུར་པའི་ཁྱབ་བསྒྲགས་བཅོས་ཏེ་ཨིན་པིན། ཏེ་དུས་རྒྱ་གར་རི་མང་གཙོ་རིང་ལུགས་སི་སྲུང་སྐྱོབ་བི་ཕིའ་བརྩོན་འགྲུས་མཛད་མཁན་ཚང་མ་ལ་ཁོང་ངི་དད་གུས་ཞུ་ཡད་མོལ་ཏོག་ཡི་ཞག་དང་འབྲེལ་ཏེ་བི་ཌིའོ་ཞིག་སྤེལ་ཏེ་ནོག། देश में आपातकाल लगाया गया, तब उसका विरोध सिर्फ राजनीतिक दायरे तक सीमित नहीं रहा था, राजनेताओं तक सीमित नहीं रहा था, जेल के सलाखों तक आंदोलन सिमट नहीं गया था। जन जन के दिल में एक आक्रोश था। खोए हुए लोकतंत्र की एक तड़प थी। दिन रात जब समय पर खाना खाते हैं, तब भूख क्या होती है, इसका पता नहीं होता है। वैसे ही सामान्य जीवन में लोकतंत्र के अधिकारों की क्या मजा है, वो तो तब पता चलता है, जब कोई लोकतंत्र के अधिकारों को छीन लेता है। आपातकाल में देश के हर नागरिक को लगने लगा था कि उसका कुछ छीन लिया गया है, जिसका उसने जीवन में कभी उपयोग नहीं किया था, वो भी अगर छिन गया है, तो उसका एक दर्द उसके दिल में था। और ये इसलिए नहीं था कि भारत के संविधान ने कुछ व्यवस्थाएं की हैं, जिसके कारण लोकतंत्र पनपा है। समाज व्यवस्था को चलाने के लिए संविधान की भी जरूरत होती है, कायदे, कानून, नियमों की भी आवश्यकता होती है, अधिकार और कर्तव्य की भी बात होती है। लेकिन भारत गर्व के साथ कह सकता है कि हमारे लिए कानून नियमों से परे लोकतंत्र हमारे संस्कार है। རྩོ་གཞུང་བློན་པོ་ར་བི་ཤང་ཀར་པྲ་སཱད་དི་གསར་སྤེལ་ཚོགས་པ་ཞིག་གི་སྐབས་ཁོང་ངི་ཀོང་རེ་སི་སྡེ་ཀ་རྒྱ་ནག་དང་འབྲེལ་ཏེ་དྲི་བ་རིག་མཛད་དེ་ནོག། ཡང་སྙད་ཀལ་རིག་ཡང་བཀལ་ཏེ་ནོག། पार्टी ने ये नहीं बताया कि party to party ये रिश्ता क्यों बना। The Congress party has yet not explained what was the compelling need to have a party to party relationship, and that too with China. Congress party बताए कि अपने समय में उन्होंने 10 साल के मनमोहन सिंह के शासनकाल में और कितने दुनिया की पॉलिटिकल पार्टी के साथ इस तरह का एमओयू किया था। The Congress party must explain as to with how many other political parties of major democracies or other countries did they execute any MOU. སྟིང་མཇུག་པའི་གནས་ཚུལ་ཁག་ཆ་ཀུན་ཡང་ལན་ཅིག་ལ་དྭགས་གཞུང་ང་སི་ལེཕ་ཊེ་ནེན་གོ་ཝར་ནར་རི་དེ་རིང་ལས་ཁུངས་ཀུན་ལ་སྦྲགས་སྐྱལ་ཅེས་སི་ཕིའ་སྐུ་ཊི་ལྔ་ལོན་ཆ་མཛད་དེ་ནོག། ལ་དྭགས་སི་ཕིའ་ USOF ནང་ལོགས་ཀ་མོ་བཱଇལ་ཊ་ཝར་54གཞུང་ངི་གསང་བ་སལ་ཏེ་ནོག། ཡང་ལ་དྭགས་སི་ནང་ཧོམ་ཨའི་སོ་ལེ་ཤན་ཀོ་བིཌ་ཌེ་ཌི་ཀེ་ཊེཌ་སྨན་ཁང་དང་ཀོ་བིཌ་ཀེར་སེན་ཊར་ཀུན་ནི་ནང་སྨན་བཅོས་འགྲུལ་ལེན་ཡོད་ཁན་ཀོ་བིཌ་ནད་པ་84སེམ་པལ་ནེ་གེ་ཊིབ་བིངས་ཏེ་སྟིང་ནེ་ཕུད་དེ་ནོག། ལྷན་རྒྱས་སི་ནང་ཀུན་ན་པོ་དེ་རིང་གནས་ཚུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།